ଶଶୁରକେ ମାରିଦେଲା, ମାଇଜି କରି ତୁଇ ମକେ ମାରବୁସ୍, ତୁଇ ମକେ ମାରବୁସ୍, କାଇଟା ମାରବୁସ୍ ମକେ? ବୁଟି କୁଡ଼ାରି ହାତେ ହାଇଲା କାଇ, ଜଲବ ତ ଦେଖାୟ, ମୁଡ ଫାଟତେ ମାରବି ତୋକେ। ଦେଖାୟ ରେ ଉଷା, ମାରଦେବି ଗୋଟେ ଉଷା। ଦେଖା, ଦେଖାୟ ରେ। ଆଦେ, ଏ ଝାକଡ଼ି, ଦେଖ ନିଆଲେ ମାଇଜର ଭୁଦିଆଲେ, ମରିଗଲୁ କେନେ। ଏଟା ମୁନୁଷକେ ମାରଲା, ମାରଲା, ଲୋକ ଶୁନଲେ ଲାଜ ଗୋଟେ ବୋଲତେ ଉଚକିଏ ଖାଇଲା ଚେ ମାଇଜି। ମରିଗଲୁ। ସେ ମାରାମାରି ଆର୍ କରବି ନାଇଁ ସିନା ତୋକେ, ଏ ପେ ଉଷା, ଉଚକି ନା ଅତି ଆଉ, ଆରେ, ମାରନ ନା ମାରି ଆଉ, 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 କାଇଁ ନା ଦେଲା ନା ଯିବା ଜୀବନକେ ମରେଇ ବୁସ୍ତି। ମରତୁସ୍ ତ ମରତୁସ୍, ଖନାଲ ଡୋଲ ଗଛେ ଯାଇକରି ମରଲେ କାଏ ହେଲା? ହେ? ଏ କଦଲୀ ଗଛେ ଡୋରି ବାନ୍ଧିକରି ଉଚକେଇ ବସ, ସେତି ମରବୁସ୍ ବେ କି ତୁଇ? ରଟନା ଡୋଲ ସି ଲାଜ ପାଇବୁସ୍ ରେ ଉଷା। ଆରେ, ଏ ଉଷା, ଆଉ, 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 ମାରାମାରି ନା କରିନି ତୋକେ। ଆଏ, ମରିଗଲୁ। ଏଟା ନୁଆଇ ରେ, ଏଟା ନୁଆଇ, ଆମର ଉଷା ନୁଆଇ। ଆମର ଉଷା ତ ନିଲିଆ ଶାଢ଼ୀ ପିନ୍ଧଲା ଅଛେ। ଏ ତ ଘାଗରା ପିନ୍ଧଲା ଅଛେ। ନୁଆଇ, ନୁଆଇ, ନୁଆଇ। ଏଟା କନାଲେ ଟକିଆଲେ ଆଏ। ପନ୍ ଲୋକ କାତାଇ ବେଟା ଦୋରା ଫୁଡ଼ି ଗଲା। ଉଚକି ବାକା ଆଇଲା ଅଛେ। ଯାଇଟା ଆଇଲେ ହୋ, ଏକେ ବଞ୍ଚେଇବି ତା ମୁଇଁ। ଏ ଟକିଆ ରେ। ବାବୁ, ବାବୁ, ମତେ ଛାଡ଼ି ଦେ ବାବୁ, ମୁଁ ମରିବାକୁ ଚାହେଁ। ଛାଡ଼ି ଦେ ବାବୁ, ମୁଁ ମରିବାକୁ ଚାହେଁ। ଏଇ, ତୁଇ ବାଉଡ଼ି ନାରେ ଟୋକି, ଏ ଟୋକି, ଏଇ, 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 ମୋର କଥା ଶୁଣ ଟୋକି। ବାବୁ, ବାବୁ, ମତେ ଛାଡ଼ି ଦିଅ ବାବୁ, ମୁଁ ମରିବାକୁ ଚାହେଁ। ବାବୁ, ମତେ ଛାଡ଼ି ଦିଅ ବାବୁ, ଛାଡ଼ି ଦିଅ। ଇଏ, ମରିଯିଆ ବସ ବୁଢ଼ା ନହେଲେ, ସେଟା ଭାଇ ମନ କେନ୍ତି ଲୁସରେ ବସ ବୁଢ଼ା। ଦେଖେନି, ଦେଖେନି। ବସ ବୁଢ଼ା। ଏବେ କେନ୍ତା ହେଲା? ବଢ଼ିଆ ହେଲା। ବଢ଼ିଆ ହେଲା? ବଢ଼ିଆ ହେଲା, ମୋ କଚକେ ନା ପଡଲା, ଡାଇରେକ୍ଟ ଘରେ ଉଠି ଆଇଲି। ଆଇଲି। ହେଲା, ହେଲା, ହେଲା। ହଁ। ମକେ ସିନା, ହଁ? ମକେ ସିନା, ହଁ। ସେ ଦଶରଥ ସଙ୍ଗେ ଅଲପ କଥା ହେଲା କେ, ହଁ? ବୁଟି କୁରାଢ଼ୀ ସଙ୍ଗେ କେନ୍ତି ବୁଲଲୁସ୍ ନି? ହଁ। ଏବେ ତୋକେ କେନ୍ତା ହେଲା? ବଢ଼ିଆ ହେଲା। ବଢ଼ିଆ ହେଲା। ନାଇଁ, ବଢ଼ିଆ ତ ହେଲା, ଡାଇରେକ୍ଟ ଘରେ ଉଠି ଆଇଲୁ। ଏଟା କେ? ହଁ? ଏଟା କେ? ହାଇଟା। ଏଟା କେ? ମୋର ମାର ନା ଜାନି କୋନ ହେ? ହଁ? ଆଲେ। ଆଲେ? ଆଲେ। ନା ଜାନି? ଓହୋ, ଟୋକିର କଥା କହି ବାଚୁସ୍। ହଁ। ମାର ନା ଜାନେ। ନା ଜାନି? ମୋର ମାର ନା ଜାନେ, ଉଷା ତୋର ୟାର ନା ଜାନେ ମୁଇଁ। ନା ଜାନିସ୍? ହଁ। ସତେ, ସତେ ସନିଆ ନା ଜାନିସ୍? ମାର ନା ଜାନେ। ତୁଇ ଯଦି ସନିଆ ନା ଜାନିସ୍, ହଁ। ଖାଇଟା ପାଇଁ ତୋର ଉପରେ ଚାପା ହେଲା। ହଁ। ହଁ? ଚାପା ହେଇକରି ତୋର ଲୁଙ୍ଗି ଖାଇଟା ପାଇଁ ଚିକଲା। ଏଇ, ଏଇ, ଟୋକି, ଆରେ! ଓଇ ନହେଲେ। ମୁଇଁ ଦେଖି ନାଇଁ ନି, ଲୁଙ୍ଗି ଚିକିଦେଲା। ବାବା ରେ କୁତ୍ରୀ, ହାଲେ, ତୋକେ ବଲକେ ବଲ ତୋର ଜୀବନ ବଞ୍ଚାଇଲି ମୁଇଁ, ମୋର ଲୁଙ୍ଗି ଝିକବିସ୍ ତୁଇ। ହଁ। ବାବା, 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 ତୋର ଚାଲାକି ଆଲେ। ହଁ। କାଇ ସୁନ୍ଦର ମରତେର ଲୁସ୍ ତୁଇ। ମୋର ଏଡ଼େକ ସୁନ୍ଦର ଟୋକି କାଇ ମାତେ ମୋର ସିନା ତୋର ଜୀବନ ବଞ୍ଚେଇବି ବଲଲି ତୋକେ। ଆରେ ଇଏ ସମାନ ଡୋରି ବାନ୍ଧେ କାଇଲା ଅଛେ। ଏ କୁତ୍ରୀ, ମୋର ମାଇଜିକେ କାଇ କାଇ ଅସୁବିଧା ହେଲା, ଏତର କାଇଟା ପାଇଁ ଡୋରି ବାନ୍ଧିଲି ସବୁ କହିଦେସ୍। ତୋକେ ମିଶା ଲାଜ ନାଇଁ ଲାଗେ କାକା? ତୋକେ ମିଶା ଲାଜ ନା ଲାଗେ? ମୁଇଁ ତାର ମାଇଜି ନା ମରଲାର ଜୀବନ ଅଛି। ଦେଖ ନା, ଝାନି ଝାନି ତାର ପାଇଁ ତୁଇ ଚେପା ହେରିଲୁସ୍। ନାହିଁ ମା। କାଇଟା? ଏଥିରେ ତୁମ ସ୍ୱାମୀର କିଛି ବି ଦୋଷ ନାହିଁ ମା। କାଇଟା? ମୋର ମନୁଷର ଦୋଷ ନାଇଁ? ହଁ ମା, କିଛି ବି ଦୋଷ ନାହିଁ। ହେଲେ ସବୁ କଡ଼େ ମୋର? ହଁ? ମୋର ଖାଇ। ଉଲ୍ଟା ବୁଝବାଚୁସ୍ ତୁଇ। କାଇଟା ଉଲ୍ଟା ବୁଝବି ଅଛି? ଦେଖି ଦେଖ, ଦେଖି ଦେଖ, ହଁ। ଦେଖି ଦେଖ, କେଡ଼େ ବଡ଼ ଡୋର ବାନ୍ଧି ହେଲା ସିତି। ହଁ, ଡୋର ତ ବାନ୍ଧି ହେଲା। ଆଇ କଦଲୀ ଗଛ ଲବ ଦେଖି ଦେଖ। ହଁ। ସେ ଡୋର ତି ଉଚକି ଏତେରଲା ଏ ଟୋକି। ଖାଇଟା? ମୁଇଁ ଯଦି ସମାନ ଟାଇମ ତି ନା କରତି, ମାରନ ଉପରେ ଯାଇକି ରାଲୁ କାନ୍ଦା ଖାଇ ତେରଲା ଏବେ। ଖାଇ ତେରେ ତା ମାରନ ରେ ମରତା ବେ। ହଁ, ହେଲେ, ଏ, ଏ, ସିଙ୍ଗାର ନାକି। ତୋର କାଇ କାଇ ଅସୁବିଧା ହେ, କଦ ମର ତେରଲୁ, ମୋର ମାଇଜି କଲ କହିଦେସ। ହଁ, ଉଡ଼ା ଶୁନି ତୋର ଲାଗି ବୋଲେ ଉଡ଼ା ଶୁନିବି ମୁଇଁ। ବାବୁ, ମୁଁ ଜଣକୁ ଭଲ ପାଉଥିଲି ବାବୁ। ମରିଗଲୁ। ଉଷା, ଏ ଉଷା। ଖାଇଟା ସନିଆ। ଇଏ ଆଜି ଖାଲି ଟୋକି ମନ କାଲି ସେ ଭଲ ପାଇବା ଧନ୍ଦା କାଖର ଲାଇନି। ହଁ। କାଇଟା ବଲେ ଆଜିକାଲି ମାର୍କେଟ ତାନେ ଗଲେ ତ ଏ ଶାଗ ଡାଲ ଶସ୍ତା ତାନେ ଅଛି କି ନାଇଁ? ଇଏ ଭଲ ପାଇବାଟା ରେଟ ତାନେ ଅଛି। ସେଟାର ପାଇଁ ଇଏ ଟୋକି ମନ ସେ ଭିତରେ କା ଉତର ଲାଇନି। ହଁ। ହଁ, ଆଜିକାଲି ତ ସରକାର ସମାନ 5 କେଜି ଲାଗା ଚାଉଲ ଦେଲାନି। ଦେଲାନି। ହଁ, ମାସକେ ଗୋଟେ ଲାଗା ମୋଟ ଧରି ଆଇଲାଇନି। ଆଇଲାଇନି। ହଁ, କେତେ ଦିନ, 15 ଦିନ କାଇଲେ ସରିଗଲାନି। ସରିଗଲା। ହଁ, ଚାଉଲ ତ ସରିଗଲା, କାଇ ପାଲନ କରବାଇ? ହଁ। ଇଏ ଭଲ ପାଇବା କାମ କରବାଇ କି ଆରି? ହଁ। ହଁ, ଇଏ ଟୋକି ମିଶା ସେନ୍ତି ହେଲା ବେ। ଖାଇଛ? ତାର ପଛେ କାଇ ହେଲା କୁତ୍ରିକ? ତାପରେ? ହଁ। ତାପରେ ସେ ମତେ ଭଲ ପାଇ, ହଁ। ହାତରେ ଶଙ୍ଖା, ମଥାରେ ସିନ୍ଦୁର ଦେଇ, ହଁ। ସବୁଦିନ ପାଇଁ ତାଙ୍କ ଘରକୁ ନେଇଗଲା ବାବୁ। ବଢିଆ ହେଲା। ହଁ, ନେଲା ତ ବଢିଆ ହେଲା। ହଁ। କାଇଁ ନା ଦେଲା ନା, ଜୀବା ଜୀବନକେ ମରେଇବ ଚୁସ୍ତି। ନଇଲେ। ଆରେ ନାଇଁ ବାବୁ। ହଁ। ରମ୍ୟାର ମା ମତେ ଗରିବ ଝିଅ ବୋଲି ବହୁ ରୂପରେ ଗ୍ରହଣ ନ କରି, ହଁ। ମତେ ତାଙ୍କ ଘରରୁ ମାରି ମାରି ବାହାର କରିଦେଲା ବାବୁ। ଖାଇଟା। ହଁ। ଦେଖଲୁ ସୋନିଆ। ହଁ। ଏ ଟୋକିକେ ପୁନି, ହଁ। ସେ ପିଲା ଭଲ ପାଇ କରି କୋନ ମନ୍ଦିରେ ହେଲେ ବିବାହ କରି ନେଇ ରେଲା ପୁନି ତାକର ଘରେ। ହଁ, ନେଲା, ନେଲା। ନେଲା ତ ନେଲା। ହଁ। ତାର ମା ପୁନି, ତୁଇ ଗରିବ ଘର ଟୋକି, ହଁ, ତୁଇ ନଈବ ଘର ଟୋକି, ତମର ଘରେ ବେଡ଼ା ନାଇଁ, ତମର ଘରେ ଛେଲି ନାଇଁ, ମେଣ୍ଢା ନାଇଁ, ଗାଇ ନାଇଁ, ଗୋରୁ ନାଇଁ ବୋଲି କରି, ହଁ। ଏ ଟୋକିକେ ମାରି, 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 ମାରି ଘର ତନ ଖେଦଲା ଆଛେ ପୁନି ରେ। ଇଏ ଟୋକିର ସତ୍ରୀ। ହଁ, ହଁ, ତାର ସତ୍ରୀ। ସତ୍ରୀ? ହଁ, ହଁ। ହଁ, ସେଟା କାଇ ସତ୍ରୀ କି ରେ? ଖାଇଟା। ହଁ, କାଲିଆ କୁତ୍ରୀ। ହଁ। ହଇଆ କା ରେ? କାଲିଆ କୁତ୍ରୀ। ନଇଲେ କାଇ? କେଡେ ବଡ ଘର ବେଟି ଆନତା ବେରେ ତାର ଘରେ ସଙ୍ଗାଇତା ବେ। ହଁ। ଇଏ ଟୋକିକେ ଗରିବ ଘର ଟୋକି ଆଇ ବଲତେ ନିସକାଇ ଦେଲା ଆଛେ। ଓଇ, ଓଇ, ହଁ, ଓଇ। ମରିଗଲୁ କି ନାଇଁ ଆଲେ? ଓଇ, ଏ ସୋନିଆ। ହଁ। ଓଇ, କେଦଲା ତ କେଦଲା, ଦେଖନି, କେଦେକ ସୁନ୍ଦର ପିଲା ନେଇ ରେଲା କି ନାଇଁ? ହଁ। ତାକେ କେବେ ଦରମ ନାଇଁ ସହେ ରେ ସୋନିଆ। ହଁ। ସେ ମାଇଝିକେ କେବେ ଦରମ ନା ସହେ। ନା ସହେ। ସେ ମାଇଝି କିଡ଼ାଇ ମରସି, ହଁ। ରୋଗ ଧରି ମରସି, ହଁ। ଉପଡ଼ି କରି ମରସି। ହଁ। ହଁ? ଖାଇଟା ଉପର ବାଲା ଆଛେ ରେ, ଦେଖଲାନି। ନାଇଁ ଦେଖଲାନି। ହଁ। ଟୋକି। ହଁ ବାବୁ। ତୁଇ କାଇଁ ନା ଦେଲା ନା, ଜୀବା ଜୀବନକେ ମରାଇ ତେରଲୁସ ତୁଇ? ହଁ। ଦେଖବୁ ବଲେ ତ ଦାଙ୍ଗଡ଼ି ଟୋକି ତୁଇ। ହଁ, ଆଜିକାଲିର ମାଇଝି ମନ ତିନ ଚାରଟା ପିଲା ପାଇକରି ସମାନ ଦୁଇ ତିନଟା ମୁନୁଷ କରଲେନି, ତୁଇ ମିଶା ଆରି ଗୋଟେ ମୁନୁଷ କରତୁସ। ନଇଲେ। ହଁ, କାଇଁ ନା ଦେଲା ମର ତେରଲୁସ ତୁଇ? ହଁ। ନାହିଁ ବାବୁ, ମୁଁ ମୋ ବାବା ମାଙ୍କ ବିରୋଧରେ, ହଁ। ଘର ଛାଡ଼ି ଚାଲି ଆସିଛି। ହଁ। ମୁଁ ମୋ ଘରକୁ ଗଲେ ମୋ ବାବା ମା ମତେ ଜୀବନରେ ମାରିଦେବେ ବୋଲି ଆତ୍ମହତ୍ୟା କରିବାକୁ ଆସିଥିଲି ବାବୁ। ହଁ। ମତେ ମରିବାକୁ ଦିଅ ବାବୁ। ଏଇ! ମୁଁ ମରିବାକୁ ଚାହେଁ ବାବୁ। ଏଇ, ରହ, ରହ ରେ ଟୋକି, ରହ, ରହ ରେ। ଛାଡ଼, ମୁଁ ମରିବାକୁ ଚାହେଁ ବାବୁ, ମତେ ମରିବାକୁ ଦିଅ, ମତେ ମରିବାକୁ ଦିଅ। କୋନ ମରଲାନି? ଟୋକି। ହଁ, କୋନ ମରଲାନି? ଟୋକି। କାକେ ଧରଲୁସ ତୁଇ? ଟୋକିକେ। ହଁ, ଧରଲା ଟୋକିକେ। ମକେ ଧରଲୁସ କାଇକି? ହଁ, ଧରଲା ତ ତୋକେ। ଟୋକିର ସାଇଜ ଆରି ମୋର ସାଇଜ ଜାନି ନା ପାରୁସ କି ତୁଇ? ୟା ସୋନିଆ, ଟୋକି ଆରି ତୁଇ ସେମ ସେମ ଆଛସ କି ନାଇଁ? ବାବା ରେ, ମନୁଷର ସାଇଜ ନା ଜାନବା ମାଇଝି କାଇ, ସାଟା ପାଟା ମାଇଝି ଏଟା। ହଁ, ଟୋକି। ହଁ, ତୋର ସତରା ସତରୀ ତ ନିସକାଇ ଦେଲା, ତୋର ଏ ବୁଆ ଘରେ ଯାଇତୁସ। ନାହିଁ ବାବୁ। ହଁ। ମୁଁ ମୋ ବାପା ମାଙ୍କ ବିରୋଧରେ ଘର ଛାଡ଼ି ଚାଲି ଆସିଛି। ମୋର ନିଜର ବୋଲି କେହି ବି ନାହାନ୍ତି ବାବୁ। ଓହୋ, ତୋର ଲୋକ ଭାଗ? ନାହିଁ ବାବୁ। ତୋର ଆୟାର ଲୋକ? ନାହିଁ ବାବୁ। ତୋର ଦାଦିର ଲୋକ? ନାହିଁ ବାବୁ। ତୋର ଆୟାର ଲୋକ? ନାହିଁ ବାବୁ। ତୋର ବୁବାର ଲୋକ? କିଏ ବି ନାହାନ୍ତି ବାବୁ। ହଁ, ତୋର ଆଇର ଲୋକ? କିଏ ବି ନାହାନ୍ତି ବାବୁ। ତୋର ଆତାର ଲୋକ? ନାହିଁ ବାବୁ। ତୋର ବଡ଼ୁର ଲୋକ? କିଏ ବି ନାହାନ୍ତି ବାବୁ। କୋଟ ଲୋକ ନାଇଁ? ହଁ, ଉଷା। ଖାଇଟା ସୋନିଆ। ପୁରା କୁଲ ଟୁଲଟାଇ ଦେଲା ତ କାଇକି। ହଁ। କୁଲ ଟୁଲଟାଇ ଦେଲା। କେନ୍ଦା ନାଇଁ କି ଝକନା ନାଇଁ। ହଁ। ହଁ, ଏ ଟୋକି ମକେ ଆଗକେ ଦେଖଲେ ପଛେ, ଆଗକେ ଦେଖଲେ କେ ନାଇଁ, ପଛକେ ଦେଖଲେ କେ ନାଇଁ ବଲଲାନି। ହଁ, ହଁ। ହଁ, କେନ୍ତା କରୁବେ? କେନ୍ତା କରବି? ହଁ, ଏ ଟୋକେ ଦେଖଲା କେ ମକେ ଗଲଗଲା ଲାଗଲାନି ରେ। ଗଲଗଲା ଲାଗଲାନି। ଗୋଟେ କଥା କହିବି ବେ ତୋକେ। କାଇ କଥା କହିବୁ? କହିବି। କୋ କାଇ? କହିବି ତୋକେ। ଆରେ କହିଲେ ତ ଇସି। କହିଲେନି, କହିଲେନି। ହଁ। ଏ ଟୋକିକେ ଆମର ତି ସଙ୍ଗ ବେ। ଖାଇ ବୋଲିସ୍ ମୋର ଡିକିଆ। ଦେଖିଲେ ତୋକେ ଲାଜ ନାଇଁ କି? ମୁଇଁ କାଇ ମରିଗଲି? ମରିଗଲୁ? ହଁ। ଏ ମାଇଝିକେ ଯାଇଟା କହିଲେ କାଲି ଉଲ୍ଟା କା ବୁତ୍ତେରିସି। ହଁ। ତୁଇ ତୋର ବୁଝବାରଟା ଉଲ୍ଟା ହେଲାନି କୁତ୍ରୀ। ଖାଇଟା। ହଁ। ଏ ଟୋକିକେ ମୋର ବହିନୀ ହିସାବରେ ଆମର ଘରେ ସଙ୍ଗାଉ ବୋଲଲିନି ମୁଇଁ। ତୋର ବହିନୀ ହିସାବରେ ଏ ଟୋକିକେ ସଙ୍ଗାଇବୁସ୍? ହୟ, ହୟ। ହଁ। ସଙ୍ଗାଇ ବେଟା ସଙ୍ଗାଇ ବସ୍ ଯେ। ହଁ। ଏ ଟୋକି ଆମର ସଙ୍ଗେ ଆଇସି। ହେ? ଆଇସି କି? ପଚାର ଦେଖ ତଲେ। ରହ, ହଁ, ପଚାର, ପଚାର, ପଚାର। ନନୀ। ହଁ ମା। ତୁଇ ଆମର ସଙ୍ଗେ ଆଇବୁ? ତମେ ସତ କହୁଛ ମା? ହଁ, ସତ କଥା କହିଲି ନି। ତମେ ଘରେ ରହିବ, ତୁମେ ଜାଗା ଦେବ? ହଁ। ଦେବୁ ନନୀ। କେଡ଼େ ବଡ଼ ବଡ଼ ଦୁଇଟା ରୁମ୍ ଅଛି। ହଁ, ହଁ। ଗୋଟେ ରୁମେ ଆମେ ଶୋଇଲୁନି, ଆର୍ ଗୋଟେ ରୁମେ କୁକୁର କୁତ୍ରୀ ଏକା ଶୋଇଲେନି। ନଇଲେ? ହଁ, ସେ କୁକୁର କୁତ୍ରୀ ଶୋଇବା ରୁମେ ତୁଇ ଶୋଇବି ସେ। ହଁ। ତୋର ଆୟା ଯଦି ଗଲା ବେଲେ ଆଜି ସେ କୁକୁର କୁତ୍ରୀକେ ଗୁଚାଇ ଦେଇଛି, ସେଠି ଶୋଇବାକେ ବିଡ଼ିବିସ ତୁଇ। ହଁ, ହଁ। ଠିକ ଅଛି ବାବୁ। ହଁ। ମୁଁ ତୁମ ସହିତ ଆସିବି ବାବୁ। ଆଇବି? ହଁ ବାବୁ। ହଁ। ରାଜି, ରାଜି ତ ହେଲା। ହଁ। ହଁ। ଘରେ ତ ଆଇବା କାଜେ ରାଜି ହେଲା। ଓଏ। ହଁ, ଆମର ଘରେ ତ ଆଇବାଟା ଆଇସି ବା କାଇବେ। ଆଇସି। ହଁ, ତୋକେ କାଇ ବଲସି ବେ, ମୋକେ କାଇ ବଲସି ବେ। ୟାରେ ଭକୁଆ ଦେଖିନି ଆଲେ। ହଁ। କହିଲୁସ୍ କି ନାଇଁ? ହଁ। ମୋର ସାନ ବହିନୀ ହିସାବରେ ମୁଇଁ ନେବି ବୋଲି କରି। ସତ୍ କଥା। ନଇଲେ କାଇ? ମୋକେ କାଇ ବଲସି ବେ? ତୋକେ ବଲସି ବେ ଭଡ଼ବାଇ। ହଁ। ମୋକେ ବଲସି ବେ ଭାଉଜ। ହଁ, ହଁ। ଉଷା। ଓଇ। ମାରନ୍ କାର ଟଣ୍ଡର ଚେଡ଼େ ଛୁଣର ଥନ୍ ଟଣ୍ଡର କଥା ନା ଶୁନଲା ରାଜି ତା ନାୟା ଭଲ ବାଟ ନାଇଁ କି ବାବା ଭଲ ବାଟ ନାଇଁ, ମାମା ଭଲ ବାଟ ନାଇଁ କି ଆତା ଭଲ ବାଟ ନାଇଁ। ହଁ, ହଁ। ଏ ଟୋକରି ଟଣ୍ଡର ଆଲ ଶୁନ ଦେଖୁ ଆଜି। ହଁ। ଶୁନବି? ହଁ। ଆଲ ଶୁନ ରେ। ହଁ, ଶୁନବି ତା, ଶୁନବି ତା। ଟୋକି, ଏ ଟୋକି। ହଁ। ବାବୁ। ମକେ ଗଡ଼ ତୋର ଭାଇ ବଲ ଦେସ ରେ। ହଁ, ଡାକ। ହଁ। ଠିକ ଅଛି ବାବୁ। ବାବୁ ନାଇଁ ରେ, ହଁ, ଭାଇ ବଲ, ଭାଇ ବଲ। ହଁ। ଠିକ ଅଛି ବାବୁ। ଆରି ଖାଇଲା ବେ। ଭାଇ ବଲ, ଭାଇ ବଲ। ହଉ, ଠିକ ଅଛି ବାବୁ। ମରିଗଲୁ ମୁଇଁ କାଇ ଅଫିସର କି ମକେ ବାବୁ ବଲି ବାଚୁସ୍ ତୁଇ। ତୋର କାନି କାଇ କୁକୁର ମୁତଲା ଅଛି କି ଏ ଟୋକି? ହଁ, ଭାଇ ବଲ, ଭାଇ ବଲ। ଭାଇ। ହଁ, ବହିନୀ। ଭାଇ। ଆରି ଗଡ଼ ତୋର ଡାକ। ଭାଇ। ଆରି ଗଡ଼ ତୋର ଡାକ। ଭାଇ। ଆରି ଗଡ଼ ତୋର ଡାକ। ଭାଇ। ଇଏ ବହିନୀ। ଭାଇ। ଏ ଉଷା। କାଇଟା ସୋନିଆ? ଉଷା। କାଇଟା? ମୋର ମାରନ୍ ମୋର ବହିନୀର ଗାର କାଇ ଲୁସ ଲୁସା। ଲୁସ ଲୁସା? ମୋର ବହିନୀର ଆଖି ବଢ଼ିଆ ଅଛି। ହଁ। ମୋର ବହିନୀର ସମାନ ଅଟି ମାନେ ବଢ଼ିଆ ଅଛି, ତାର ନାକ ବଢ଼ିଆ ଅଛି, ଗାଲ ବଢ଼ିଆ ଅଛି, ତାର କାନ ବଢ଼ିଆ ଅଛି। ହଁ। ମାରନ୍ କାଇ ସୁନ୍ଦର ବହିନୀ ଗୋଟେ ମିଲାଇଲି, ନା ମିଲିକରି ମିଲାଇଲି ଅଛି ରେ ମୁଇଁ। ମିଲାଇଲୁସ୍, ମିଲାଇଲୁସ୍, ମିଲାଇଲୁସ୍। ନାଇଁ, ତୋକେ ଏବେ ଗୋଟେ ଥର ଡାକି ଦେଖ ବେ। ମକେ? ହଁ। ଏ ନନୀ, ହେଲେ ମକେ ଗୋଟେ ଥର ଡାକି ଦେଖ ରେ। ଭାଉଜ। ଏ ନନୀ। ଭାଉଜ। ଏ ବାପା। ଭାଉଜ। ଉଷା। କାଇଟା ସୋନିଆ? ୟା ଟୋକି ତ ସମାନ ଖାକୁଲ ଥି ଗଲା ଅଛି। ହଁ। ବୁକର ଭାଇ, କେତେ ଦିନୁ ଖାଇଲା ଅଛି, କେତେ ଦିନୁ ନାଇଁ, କୋନ ବାଟଲେ ଚାଲି ଆଇଲା, କୋନ ବାଟରେ ରଙ୍ଗି ଆଇଲା, ମରବାକେ ବସିରଲା। ବସିଗଲା। ବୁକେ ଦେଖବା ଚୁସ୍ ନାଇଁ, ତାର ଆଖି କାନ ମନ କଟନା କଟନା ଦିଶି ଅଛି। ଓଇ ରେ। ଏକେ ଘରେ ନେଉ, ପେଜ ପାନି ଗୁଡ଼େ ଦଉ। ହଁ, ଆଉ ତାର ପଛେ ଯାଇଟା ଆସି ପଛେ ଦେଖବୁ ଆମେ। ହଁ। ଆସ।